ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܒܠܘܢ ܫܝܢܐ ܘܫܠܡܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ. ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܡܕܝܢܬܐ ܕܠܘܣ ܐܢܓܠܣ ܘܒܬ ܗܘܝ ܠܢ ܬܦܩܬܐ ܥܡ ܡܝܩܪܐ ܢܘܪܝ ܒܝܬ ܒܒܐ. ܛܥܢܢ̈ܐ ܕܡܢܬܐ ܝܘܚ ܡܢ ܡܝܩܪܐ ܓܘܪܓ ܡܪܓܘܠܘܦ، ܡܢ ܡܝܩܪܐ ܢܘܪܝ، ܩܕ ܒܕܐܗܐ ܠܝܠ، ܐܕܝܐ 9 ܒܠܝܠ ܝܠܗ، ܡܘܪܝܙ ܠܗܘܢ ܐܗܐ ܬܦܩܬܐ ܩܕ ܡܨܚ ܗܡܙܡܚ. ܕܪܚ ܫܠܡܐ ܥܠ ܡܝܩܪܐ ܢܘܪܝ، ܫܠܡܐ ܥܠܘܟܘܢ، ܩܒܘܠܘܟܘܢ ܝܘܢ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ، ܒܚܕܝܐ ܝܘܢ ܩܕ ܒܫܘܪܢ ܚܙܢܘܟܘܢ، ܒܗܝܒܝ ܒܢܝ̈ ܐܘܡܬܢ ܡܘܚܒ̈ܐ ܟܠܗ ܐܗܐ ܚܘܪܙܐ ܚܙܝ ܠܗ، ܣܒܒ ܒܚܫܒܐ ܝܘܢ ܐܚܬܘܟܘܢ ܒܘܬ ܚܕ ܐܘܡܢܐ ܪܒܐ ܟܫܝܪܐ ܒܬ ܡܢܝ ܚܕܟܡܐ ܒܘܩܪ̈ܐ ܒܩܪܝܬܘܢ ܩܕ ܐܝܩܪܐ ܕܝܠܗ ܡܨܢ ܓܘܘܒܢ ܠܗܘܢ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܢܘܪܝ. ܐܚܢܢ ܢܝܫܐ ܕܐܗܐ ܬܦܩܬܢ، ܕܐܟܝ ܕܐܡܝܪܘܟܘܢ، ܝܠܗ ܗܡܙܡܚ ܒܘܬ ܐܘܡܢܐ ܡܘܚܒܐ ܕܐܘܡܬܢ، ܡܢܚܐ ܣܘܪܝܢ ܐܠܟܣܢܕܪ. ܐܝܢܐ ܡܢ ܩܕܡܝܬܐ ܩܕ ܟܠ ܒܢܝ̈ ܐܘܡܬܢ ܝܕܥܝ ܥܡ ܡܢܝ ܐܕܝܘܡ ܗܡܙܘܡܐ ܝܘܚ، ܚܕܟܐ ܡܕܥܝܡܘܢ ܠܗ ܓܢܘܟܘܢ، ܐܚܬܘܢ ܡܢܝ ܝܬܘܢ، ܒܪܘܢܐ ܕܡܢܝ ܝܬܘܢ، ܡܐܝܟܐ ܝܬܘܢ، ܚܕܟܐ ܗܡܙܡܚ ܒܘܬ ܕܝܘܟܘܢ. ܐܢܐ ܫܡܝ ܢܘܪܝ ܒܝܬ ܒܒܐ ܝܠܗ، ܗܕܟ ܦܘܩܕ ܠܘܟܘܢ، ܗܘܝܐ ܕܐܝܪܢ ܝܘܢ، ܒܪܘܢܐ ܕܝܡܝ ܘܪܬܘܗܝ، ܒܒܝ ܐܪܡ، ܓܘ ܐܝܪܢ ܩܪܝܐ ܝܘܢ، ܓܘ ܦܘܠܚܢܐ ܐܘܡܬܢܝܐ ܕܫܘܫܛܐ، ܩܕ ܗܬܡܢ ܫܡܝܥܐ ܝܬܘܢ ܒܣܘ، ܗܘܝܢ ܗܕܡܐ ܩܐ ܚܕ ܡܬܚܐ ܕ8 ܘ9 ܫܢ̈ܐ، ܚܪܬܐ ܐܬܝܢ ܥܠ ܐܡܪܝܟܐ ܫܢܬܐ ܕ1970، ܡܢ ܕܗܝ ܥܕܢܬܐ ܗܠ ܐܕܝܘܡ ܝܘܡܐ ܓܘ ܠܘܣ ܐܢܓܠܣ ܒܚܝܐ ܝܘܢ. ܐܕܝܐ ܓܘ ܠܘܣ ܐܢܓܠܣ ܡܢ ܕܗܝ ܥܕܢܬܐ ܐܬܝ، ܡܢ ܫܘܠܢܝ ܐܘܡܬܢܝܐ ܠܐ ܝܘܢ ܟܠܝܐ، ܗܪ ܐܢ ܫܢ̈ܐ ܩܕܡܝ̈ܐ ܕܟܐ ܐܬܐ ܠܝ، ܟܠܫ ܠܝ ܠܫܢܐ ܕܐܬܘܪ̈ܝܐ، ܟܕ ܪܒܐ ܚܕܟܐ ܓܘ ܠܘܣ ܐܢܓܠܣ ܐܝܬ ܗܘܐ ܠܢ ܐܬܘܪ̈ܝܐ، ܩܐ ܝܠ̈ܐ ܙܥܘܪ̈ܐ ܠܫܢܐ ܣܘܪܝܝܐ ܓܘܪܒ ܠܝ ܡܠܦܢ، ܚܕܪܝܐ ܡܢܬܝܢܬܐ ܗܘܐ، ܘܒܬܪ ܗܕܟ ܓܘ ܫܘܬܦܘܬܐ ܕܠܘܣ ܐܢܓܠܣ ܗܘܝܢ ܗܡܫܐ ܗܝܪܢܐ، ܘܫܒܝܩܐ ܫܩܝܠܢ position ܦܪ̈ܝܫܐ ܦܪ̈ܝܫܐ، ܟܠܫܢ ܗܝܪܢ ܓܘ ܫܘܬܦܘܬܐ ܘܓܘ ܚܕܟܡܐ ܓܒ̈ܐ، ܘܐܕܝܐ ܙܐ ܠܐ ܝܘܢ ܟܠܝܐ ܡܢ ܦܘܠܚܢܝ ܐܘܡܬܢܝܐ. ܦܘܠܚܢܘܟܘܢ ܗܡܫܐ ܒܚܙܝܐ ܝܘܚ ܓܘ ܚܘܪܙܐ ܕܩܕ ܗܘܝܘܟܘܢ ܠܗ ܓܘ ܕܐܗܐ ܦܪܣ TV، ܥܡ ܡܝܩܪܐ ܓܘܪܓ ܡܪܓܘܠܘܦ، ܐܡ ܕܢܕܢܐ ܗܘܝܐ ܝܠܗ ܒܚܙܝܐ ܝܘܢ ܐܢܝ ܚܘܪܙܐ ܕܝܘܟܘܢ. ܚܕܟܐ ܐܣܩܠܐ ܣܒܒ ܟܣܠܘܟܘܢ ܐܕܝܐ ܒܠܝܠܐ ܝܠܗ، ܟܣܠܢ ܩܕܡܬܐ ܝܠܗ، ܚܘܪܙܘܟܘܢ ܪܒܐ ܓܠܓܐ ܫܪܘܝܐ ܝܠܗ ܒܥܕܢܐ ܕܝܢ. ܐܝܢܐ ܐܝܡܢ ܡܨܝܚ ܒܚܙܝܐ ܝܘܚ ܚܘܪܙܐ ܕܝܘܟܘܢ، ܗܘܝܬܘܢ ܒܣܝܡܐ ܩܐ ܕܐܗܐ ܫܘܠܐ ܕܥܒܕܐ ܝܬܘܢ. ܪܒܐ ܐܢܢܩܝܬܐ. ܗܠܒܬ ܐܢܐ ܓܢܝ ܪܒܐ ܛܥܢܬܐ ܕܡܢܬܐ ܥܒܕܢ ܡܢ ܡܝܩܪܐ ܓܘܪܓ ܡܪܓܘܠܘܦ، ܩܕ ܚܕ ܗܕܟܐ ܬܚܡܢܬܐ ܐܘܡܬܢܝܬܐ ܐܝܬ ܠܗ ܒܒܪܝܬܐ ܕܐܗܐ ܦܪܣ ܚܙܘܐ. ܐܝܬ ܠܝ ܗܝܒܝ ܐܬܘܪ̈ܝܐ ܟܠ ܕܘܟܬܐ ܕܕܘܢܝܐ ܐܗܐ ܦܪܣ ܚܙܘܐ ܒܚܙܝܐ ܝܢܐ ܘܬܚܡܢܬܐ ܩܬܗ ܝܗܒܐ ܝܢܐ، ܘܡܒܫܘܪܐ ܗܝܪܝ ܠܗ ܓܘ ܫܒܝܠ̈ܐ ܦܪ̈ܝܫܐ ܦܪ̈ܝܫܐ. ܐܗܐ ܪܒܐ ܒܘܫ ܕܩܪܢܬܐ ܒܬ ܗܘܝܐ ܩܕ ܐܗܐ ܦܪܣ ܚܙܘܐ ܡܨܚ ܓܪܘܣܚ ܠܗ ܘܗܘܐ ܪܒܐ ܒܘܫ ܡܢܬܝܢܐ. ܕܘܙ ܝܠܗ، ܕܘܙ ܝܠܗ. ܡܝܩܪܐ ܢܘܪܝ، ܠܐ ܐܡܪܘܟܘܢ ܡܢ ܐܘܪܡܝ، ܡܢ ܐܝܪܢ ܡܐܝܟܐ ܝܬܘܢ، ܡܢ ܐܘܪܡܝ ܝܬܘܢ ܝܢ؟ ܠܐ، ܕܘܙܘܬܐ ܡܢ ܚܕ ܡܕܝܢܬܐ ܒܫܡܐ ܕܩܙܘܝܢ ܐܢܐ ܗܘܐ ܠܝ، ܪܒܐ ܙܥܘܪܐ ܝܘܢ ܐܬܐ ܠܝ ܓܘ ܬܗܪܢ، ܩܪܝܬܝ ܓܘ ܬܗܪܢ ܩܪܝܐ ܠܝ، ܚܪܬܐ ܓܘ ܐܝܪܢ ܐܝܪ ܦܠܚ ܠܝ ܚܕ ܡܬܚܐ ܕ9 ܫܢ̈ܐ، ܐܝܬܐ ܡܢ ܒܬܪ ܗܕܐ ܐܬܐ ܠܝ ܐܡܪܝܟܐ، ܫܢܬܐ 1970 ܗܕ ܐܡܝܪܝ، ܫܢܬܐ 1970 ܓܒܝܪܝ ܓܘ ܐܡܪܝܟܐ، ܩܕ ܚܕ ܡܝܩܪܬܐ ܒܪܙܘܓܝ ܩܕ ܙܥܘܪܐ ܝܘܢ ܗܘܝܐ، ܗܘܝܐ ܝܠܗ ܒܪܘܢ ܚܠܘܗ. ܐܝܬܐ ܐܕܝܐ ܙܐ ܗܪ ܓܒܝܪܐ ܝܘܚ، ܪܒܐ ܙܐ، ܡܝܩܪܐ ܙܢܐ ܪܒܐ ܟܛܠܙܐ ܠܝ. ܚܙܡܢܐ ܝܬܘܢ ܡܢ ܡܢܚܐ ܣܘܪܝܢ ܦܠܛܐ ܠܗ، ܪܒܐ ܨܦܝܝ. ܐܢܐ ܡܢ ܣܘܪܝܢ ܪܒܐ ܪܒܐ ܥܕܢܐ ܡܘܬܚ ܡܘܝܕܠܐ ܕܚܪܝܬܐ ܪܒܐ ܒܣܝܡܐ ܘܫܦܝܪܐ ܐܝܬ ܠܝ ܡܢܗ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ. ܐܢܐ ܐܢܝ ܟܡܐ ܝܘܡܢ̈ܐ ܓܘ Facebook ܒܚܙܝܐ ܝܘܢ ܡܨܠܘܝܐ ܝܢܐ video ܕܡܝܩܪܐ ܣܘܪܢ، ܘܕܘܣ ܬܢܝܬܢܐ ܕܠܐ ܝܘܢ ܗܘܐ ܒܝܕܥܝܐ ܡܢܝ ܝܠܗ، ܡܘܕܝ ܝܠܗ، ܘܫܡܝܥ ܠܝ ܐܢܝ melody ܕܩܕ ܡܚܝܐ ܝܠܗ ܒviola، ܡܘܚܒܪܝ ܩܐ ܡܝܩܪܐ ܓܘܪܓ. ܐܡܪܝ ܡܝܩܪܐ ܓܘܪܓ، ܐܢܫܐ ܡܢܝ ܝܠܗ، ܚܝܐ ܝܠܗ، ܡܘܢܝܚܐ ܝܠܗ، ܕܐܟܝ ܝܕܥܢ ܒܙܘ، ܡܢܝ ܐܡܨ ܗܡܙܡ ܒܙܘ. ܐܘܦ ܦܘܩܕ ܠܗ ܐܡܝܪܗ ܐܝܬܠܝ ܚܕ ܚܒܪܐ ܡܝܩܪܐ ܢܘܪܝ ܩܕ ܐܘܢ ܒܝܗܒܠ ܡܘܕܥܢܘܬܐ ܒܘܬ ܡܢܚܐ ܣܘܪܢ. ܟܡ ܕܘܙ، ܗܠܒܬ ܚܙܡܢ̈ܐ ܕܡܢܚܐ ܣܘܪܢ، ܬܪܝ ܚܬܘ̈ܬܗ ܐܕܝܐ ܠܐܟܐ ܓܘ ܠܘܣ ܐܢܓܠܣ ܝܢܐ، ܘܪܒܐ ܚܙܡܢ̈ܐ ܐܚܪ̈ܢܐ ܐܝܬ ܠܗ ܓܘ ܠܘܣ ܐܢܓܠܣ. ܐܚܟܝ ܐܚܢܢ ܠܐ ܡܨܚ ܗܘܐ ܩܐ ܕܐܢܝ ܙܐ ܡܬܚ ܗܘܐ ܐܬܝ ܗܘܐ ܠܦܪܣ ܚܙܘܐ ܣܒܒ ܚܕ short notice ܝܗܘܐ. ܐܢܐ ܗܡܫܐ ܩܐ ܓܘܪܓ ܐܝܬܠܝ ܐܝܩܪܐ، ܗܪ ܬܘܢܝ ܠܗ ܩܬܝ ܐܢܐ ܠܐ ܒܘܫ ܪܝܩܬܘܢ ܠܐ، ܬܢܝܢ ܐܝܬܪ ܐܕܝܐ ܐܬܝܢ ܩܕ ܒܚܕܝܐ ܝܘܢ ܩܕ ܒܫܘܪܢ ܒܘܬ ܩܨܬܐ ܕܣܘܪܢ ܡܢܘܟܘܢ ܗܡܙܡܢ. ܗܘܝܬܘܢ ܪܒܐ ܒܣܝܡܐ، ܣܒܒ ܪܒܐ ܐܢܢܩܝܬܐ ܝܠܗ ܒܘܬ ܗܕܟܐ ܦܪܨܘܦܐ ܝܕܥܝ ܟܠ ܒܢܝ̈ ܐܘܡܬܢ. ܐܢܐ ܗܡܘܢܐ ܝܘܢ ܩܕ ܠܐܟܐ ܓܘ ܪܘܣܝܐ ܚܕ ܐܢܫܐ ܠܐ ܝܠܗ ܒܝܕܥܝܐ ܒܙܘ. ܡܝܟܐ ܠܐ ܝܕܥܚ. ܐܢܐ ܡܢ ܡܝܩܪܐ ܓܘܪܓ ܛܠܒܢ ܩܕ ܕܝܘܟܘܢ ܟܡܐ ܙܡܪ̈ܝܬܐ ܕܟܕ compose ܥܒܝܕܐ ܝܠܗ ܒܘܬ ܐܬܘܪ̈ܝܐ، ܒܝܕܥܝܐ ܝܬܘܢ ܫܝܚܢ̈ܐ ܐܝܬ ܠܗ، ܩܕ ܐܕܝܐ ܙܐ ܒܘܫ ܪܫܝܬܐ، ܪܫܝܐ ܪܩܕܐ ܘmusic ܝܠܗ ܩܕ ܓܘ ܐܪܚܘܝܬܐ، ܓܘ party ܦܝܫܐ ܝܠܗ ܡܚܝܬܐ. ܐܝܬܠܝ ܗܝܒܝ ܓܘܪܓ، ܟܠܗ ܢܝܚܐ ܒܚܦܨ ܠܗ، ܐܚܢܢ ܒܗܝܪܚ ܠܗ ܩܕ ܕܝܘܟܘܢ ܫܕܪ ܠܗ. ܪܒܐ ܨܦܝܝ ܒܬ ܗܘܝܐ، ܪܒܐ ܒܬ ܚܕܚ ܘܐܝܩܪܐ ܒܬ ܗܘܐ ܩܬܢ ܩܕ ܡܨܠܚ ܠܗܘܢ ܟܠܗ ܓܘ ܗܓܝܢܐ ܐܬܘܪܝܐ، ܩܕ ܒܢܝ̈ ܐܘܡܬܢ، ܚܙܝܢ̈ܐ ܕwebsite ܕܝܢ ܐܡܨܝ ܚܙܝ ܘܫܡܥܝ. ܡܝܩܪܐ ܢܘܪܝ، ܒܘܩܪܐ ܩܕܡܝܐ، ܡܕܥܝܡܘܢ ܐܗܐ ܦܪܨܘܦܐ ܡܢܝ ܗܘܝܐ ܝܠܗ، ܐܗܐ ܡܢܚܐ ܣܘܪܢ ܡܢܝ ܗܘܝܐ ܝܠܗ، ܐܝܟܐ ܒܪܝܐ ܝܠܗ، ܘܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܣܘܪܢ ܡܢ ܚܕ ܒܒܐ ܘܝܡܐ ܗܘܝܐ ܝܠܗ، ܝܡܐ ܫܡܗ ܫܘܫܢ، ܒܒܐ ܫܡܗ ܣܝܦܢ، ܐܡ ܙܐ ܚܘܝܛܐ ܗܘܐ، ܐܪܡܢܝܐ ܣܘܪܝܝܐ. ܓܘ ܗܡܕܢ ܒܫܢܬܐ ܕ1935 ܡܢ ܝܡܐ ܗܘܐ ܠܗ. ܒܒܐ ܕܣܘܪܢ ܪܒܐ ܡܚܒܢܐ ܕmusic ܝܠܗ. ܥܕܢܐ ܕܪܒܐ ܙܥܘܪܐ ܗܘܐ ܣܘܪܢ، ܬܪܝ ܐܚܘܢܘ̈ܬܐ ܗܘܐ، ܣܪܓܘܢ ܘܐܚܘܢܗ ܐܚܪܢܐ، ܓܘܪܐ، ܒܘܫ ܓܘܪܐ ܡܢ ܣܘܪܢ. ܩܬܗ ܚܕ banjo ܙܒܢܗ، ܩܕ ܣܪܓܘܢ ܡܚܝ ܗܘܐ. ܐܝܢܐ ܣܘܪܢ ܗܡܫܐ ܫܩܝܠܐ ܠܗ banjo ܕܐܚܘܢܗ ܣܪܓܘܢ، ܗܘܐ ܠܗ ܒܝܗ ܦܘܠܚܢܐ، ܒܫܢ̈ܐ ܪܒܐ ܙܥܘܪ̈ܐ، 3 ܫܢ̈ܐ، ܗܕܟܐ ܪܒܐ ܡܘܚܙܐ ܠܗ ܚܘܒܐ ܩܐ music. ܐܝܬܪ ܐܗܐ music ܡܘܪܘܚܐ ܠܗ ܗܪ ܓܘ ܗܡܕܢ، ܓܘ ܐܝܪܢ، ܓܘ ܣܢܐ ܕ6 ܫܢ̈ܐ ܐܚܪܢܐ ܫܩܝܠܐ ܗܘܐ violin، ܪܒܐ ܪܫܝܐ violin ܡܚܝܐ ܗܘܐ. ܐܦ ܩܪܝܐ ܠܗ ܓܘ ܡܕܪܫܬܐ، ܐܝܬ ܗܘܐ ܠܗ ܝܘܠܦܢܐ ܕmusic، ܝܢ ܟܠ ܡܢܕܝ ܒܫܡܥܬܐ ܡܚܝܐ ܗܘܐ؟ ܠܐ، ܠܐ، ܐܘܢ ܩܐ ܚܕ ܡܬܚܐ ܟܪܝܐ ܩܪܝ ܠܗ ܓܘ ܗܡܕܢ، ܚܪܬܐ ܣܒܒ ܐܬܐ ܠܗܘܢ ܬܗܪܢ، ܐܝܬ 2 ܫܢ̈ܐ ܝܢ 3 ܫܢ̈ܐ ܓܘ ܬܗܪܢ، ܓܘ ܡܕܪܫܬܐ ܕmusic ܝܘܪܐ، ܩܪܝ ܠܗ. ܐܝܬܪ ܚܪܬܐ ܣܒܒ ܪܒܐ ܪܒܐ ܫܡܗ ܦܠܝܛ ܠܗ ܨܦܝܝ، ܐܝܬܪ ܪܒܐ ܦܝܫ ܠܗ ܒܠܝܓܐ ܒmusic، ܐܚܪܢܐ ܠܐ ܚܫ ܠܗ ܒܬܪ ܡܕܪܣܐ، ܗܪ ܒܘܠܓܢܗ ܘܡܠܚܡܬܐ ܕܙܡܪ̈ܝܬܐ ܩܬܗ ܪܒܐ ܡܘܒܠܓ ܠܗ ܘܪܒܐ ܡܫܡܗܐ ܗܘܐ ܗܪ ܡܢ ܙܥܘܪܘܬܗ. ܐܢܐ ܠܐ ܡܕܥ ܒܥܝܬܘܢ ܬܢܢ ܝܢ ܐܚܬܘܢ ܒܩܪܝܬܘܢ ܐܢܐ ܬܢܢ، ܩܕ ܬܢܝܡܘܢ ܟܠ ܡܢܕܝ. ܐܢܐ ܒܥܝܢ ܙܘܕܐ ܗܡܙܡܝܬܘܢ ܒܘܫ ܨܦܝܝ ܒܘܬ ܕܝܗ. ܐܢܐ ܒܥܝܢ ܬܢܢ ܠܘܟܘܢ ܥܕܢܐ ܕܡܢ ܙܥܘܪܘܬܗ ܐܬܐ ܠܗ ܐܝܪܢ، ܡܢ ܗܡܕܢ ܩܕ ܐܬܐ ܠܗ ܬܗܪܢ، violon ܐܘܚܬܐ ܨܦܝܝ ܡܚܝ ܠܗ، ܩܕ ܪܕܝܘ ܕܬܗܪܢ ܡܢܗ ܟܕ ܠܗ، ܟܕ ܚܕ ܝܠܐ ܙܥܘܪܐ ܗܘܐ، ܡܢܗ ܛܠܒ ܠܗ ܩܕ ܐܬܐ violon ܡܚܐ. ܐܝܬܐ ܐܘܚܬܐ ܙܥܘܪܐ ܝܠܐ ܗܘܐ، ܚܕ ܟܘܪܣܝ ܡܘܬܝ ܠܗܘܢ، ܡܘܣܩ ܠܗܘܢ ܥܠ ܟܘܪܣܝ، ܩܕ ܩܡܬܘܢ ܡܛܝܐ ܗܘܐ ܥܠ microphone. ܐܝܬܪ ܐܝ ܙܡܪܬܐ ܒܘܫ ܟܬܘܢ، ܩܕ ܐܢܐ ܓܪܓ ܫܡܐ ܟܬܘܢ ܝܠܗ، ܓܪܓ ܡܫܟܚܢ ܩܬܘܟܘܢ، ܬܢܢ ܟܪܕܫ ܡܢܬܝ، ܟܪܕܫ ܡܢܬܝ، ܩܕ ܚܕ ܙܡܪܬܐ ܪܒܐ ܟܬܘܢ ܝܠܗ، ܐܗܐ، ܓܘ ܕܐܢܝ ܫܢ̈ܐ ܙܥܘܪ̈ܐ ܓܘ تلفزيون، ܓܘ راديو ܕܬܗܪܢ ܡܚܝܐ ܠܗ. ܐܝܬܪ، ܐܗܐ ܡܚܝܬܐ ܪܒܐ، ܬܗܪܢ ܡܘܚܒ ܠܗ، راديو ܡܢܗ، ܟܬܐ ܥܒܕ ܠܗ ܩܕ ܒܘܫ ܪܒܐ ܐܬܝ ܗܘܐ ܬܡܐ، ܫܘܠܢ̈ܐ ܡܚܙܝ ܗܘܐ ܠܗܘܢ. ܗܠܒܬ، ܓܘ ܫܢ̈ܐ ܕ14 ܫܢ̈ܐ، ܐܚܪܢܐ ܪܘܫܡܐܝܬ ܫܘܪܐ ܠܗ compose ܥܒܕܐ، ܚܕ ܕܢܐ، ܚܕ compose ܥܒܕܐ، ܡܥܢܝܐ ܚܕ ܙܡܪܬܐ ܫܪܘܝ ܩܕ ܚܕ ܡܢ ܝܗܘܐ ܩܘܝܡܐ ܕܐܘܡܬܢܝܐ ܕܐܝܪܢ، ܩܕ ܪܒܐ ܫܡܐ ܦܘܠܛ ܠܗ. ܐܗܐ ܚܫ ܠܗ ܩܐ ܡܠܟܐ ܕܐܝܪܢ، ܩܕ ܐܗܐ ܫܡܥܝ ܗܘܐ ܠܗ ܪܒܐ ܡܘܚܒܐ ܗܘܐ، ܐܝܢܐ ܣܒܒ ܥܠܬܐ ܐܗܐ ܗܘܐ ܩܕ ܣܘܪܢ ܝܗܘܐ ܚܕ ܐܬܘܪܝܐ ܟܪܣܛܝܢܐ، ܐܗܐ ܙܡܪܬܐ ܠܐ ܫܩܝܠܐ ܠܗܘܢ، ܚܕ ܙܡܪܬܐ ܐܚܪܢܐ ܡܘܬܒܐ ܠܗܘܢ، ܐܝܢܐ ܐܗܐ ܙܡܪܬܐ ܡܘܚܒܐ ܠܗܘܢ، ܩܕ ܦܝܫܢܝ ܓܘ، ܪܘܫܡܐܝܬ ܦܝܫܢܝ ܓܘ archive ܕܡܘܙܝܟܐ ܕܬܗܪܢ. ܡܝܩܪܐ ܣܘܪܢ، ܡܢܚܐ ܣܘܪܢ ܕܘܙ ܬܢܚ ܠܗ. ܗܝ ܥܕܢܐ ܗܘܝܐ ܝܠܗ ܡܠܦܢܐ ܕܡܘܙܝܟ، ܡܘܩܪܝܐ ܝܠܗ ܝܐ ܦܠܝܚܐ ܝܠܗ ܓܘ ܡܕܪ̈ܫܝܬܐ ܕܬܗܪܢ، ܝܢ ܠܐ ܝܢܐ ܝܗܒܐ ܐܗܐ ܦܪܣܬ ܩܬܗ؟ ܐܢܐ ܠܐ ܝܘܢ ܒܚܫܒܐ ܗܘܐ ܡܘܩܪܝܐ، ܣܒܒ ܡܪܢ ܪܒܐ ܒܠܝܓܐ ܝܗܘܐ. ܒܝܕܥܝܬܘܢ، ܣܘܪܢ ܒܬܪ ܓܘ 14 ܫܢ̈ܐ، 15 ܫܢ̈ܐ، ܐܘܚܟܐ ܫܡܐ ܡܫܡܗܐ ܗܘܐ ܠܗ، ܩܕ ܙܡܪ̈ܐ ܪܒܐ ܥܠܝ̈ܐ ܕܐܝܪܢܝ̈ܐ ܡܢܗܘܢ ܒܛܠܒܐ ܗܘܐ ܩܕ ܐܗܐ ܙܡܪܬܐ ܩܬܝܗܝ ܝܗܒܠ ܗܘܐ. ܐܝܬ ܟܠ ܚܕ ܙܡܪܬܐ، ܟܠ ܚܕ ܙܡܪܐ ܡܫܡܗܐ، ܢܩܒܐ ܘܐܘܪܙܐ ܕܐܝܪܢܝ̈ܐ، ܕܡܓܕ ܙܡܪ̈ܝܬܐ ܩܕ ܡܘܠܚܡܐ ܗܘܐ ܙܡܝܪܐ ܠܗܘܢ. ܪܒܐ ܒܠܝܓܐ ܗܘܐ، ܝܥܢܝ ܓܘ ܫܒܬܐ ܫܒܥܐ ܝܘܡܢ̈ܐ، ܟܠ ܠܝܠܘ̈ܬܐ ܙܐ، ܡܢ ܕܐܢܝ ܓܘ concert ܝܗܘܐ، ܓܘ ܐܪܚܘܝܬ̈ܐ ܡܚܝܐ ܝܗܘܐ، ܓܘ ܐܘܪܟܣܬܪ ܝܗܘܐ. ܐܝܬ ܒܘܬ ܕܐܗܐ ܦܪܣܬ ܠܐ ܝܠܗ ܥܒܝܕܐ، ܐܝܢܐ ܝܠܕܐ ܚܕܬܐ ܐܝܬ ܗܘܐ ܠܗ ܚܕ ܡܢܗ، ܗܘ ܙܥܘܪܐ، ܐܘܢ ܪܒܐ ܡܢܬܝܢܐ ܗܘܐ ܠܗ، ܐܘܢ ܙܐ ܚܘܒܐ ܡܘܫܟܚܐ ܗܘܐ ܓܘ music، ܫܡܗ ܦܪܝܕ ܝܠܗ، ܡܝܪܙܐ. ܐܘܢ ܡܘܠܦ ܠܗ، ܡܘܚܙܐ ܠܗ ܐܘܪܚܐ، ܘܐܕܝܐ ܐܘܢ ܙܐ ܪܒܐ compose ܥܒܕܐ ܝܠܗ، ܪܒܐ ܙܡܪ̈ܝܬܐ ܡܠܚܘܡܐ ܝܠܗ، ܘܗܝܘܪܐ ܝܠܗ ܩܐ ܙܡܪ̈ܐ ܕܐܝܪܢܝ̈ܐ ܓܘ Los Angeles ܘܓܘ ܐܝܪܢ. ܐܢ ܙܡܪ̈ܝܬܐ ܕܩܕ ܡܘܠܚܡܐ ܝܠܗ ܡܢܚܐ ܣܘܪܢ، ܚܕ ܗܘܣ ܝܗܘܐ ܕܐܘ ܝܢ ܚܒܪ̈ܢܐ ܕܙܡܪ̈ܝܬܐ ܕܐܘ ܡܠܚܡܝ ܗܘܘ ܠܗܘܢ؟ ܠܐ، ܟܠ ܐܘܙ ܝܗܘܐ ܕܐܘܢ، ܡܠܚܡܝܬ̈ܐ، ܙܡܪ̈ܝܬܐ، ܐܝܬ ܗܘܐ ܦܪ̈ܝܫܐ ܦܪ̈ܝܫܐ ܦܪ̈ܨܘܦܐ، ܐܢܝ ܟܬܒܝ ܗܘܘ ܠܗܘܢ. ܐܝܢܐ ܝܗܘܐ ܚܕ ܪܒܐ ܫܦܝܪܐ ܡܠܚܡܢܐ. ܐܝܬ ܠܝ ܗܝܒܝ ܓܘܪܓ، ܗܝ ܥܕܢܬܐ ܕܐܢܝ ܫܘܕܪܐ ܠܗ ܩܬܘܟܘܢ، ܒܚܙܝܬܘܢ ܟܡܐ ܚܠܝܐ ܘܫܦܝܪܐ ܝܢܐ. ܚܕܟܐ ܦܝܫܐ light classic ܝܗܘܐ ܓܘ music ܕܐܬܘܪ̈ܝܐ، ܐܠܐ ܟܐ ܪܒܐ ܐܝܬ ܗܘܐ ܠܗ، ܡܘܠܚܡ ܠܗ ܩܐ ܐܬܘܪ̈ܝܐ ܙܡܪ̈ܝܬܐ ܘmusic. ܩܕ ܐܕܝܐ ܙܐ ܓܘ ܐܪ̈ܚܘܝܬܐ ܟܐ ܚܙܝܬܘܢ ܠܗܘܢ، ܐܝܬ ܠܝ ܗܝܒܝ ܗܘܝܬܘܢ ܫܡܝܥܐ، ܐܝܬܪ، ܘܦܪܣܝܬܘܢ ܠܗܘܢ ܓܘ ܪܘܣܝܐ. ܐܢܐ ܒܥܝܢ ܗܘܐ ܬܢܝܢ ܗܘܐ ܩܕ ܒܠܟܐ ܫܡܝܥܐ ܝܘܚ ܐܢܝ ܙܡܪ̈ܝܬܐ، ܐܝܢܐ ܠܐ ܝܘܚ ܒܝܕܥܝܐ ܡܢܝ ܝܠܗ ܡܘܠܚܡܐ. ܣܒܒ ܐܢ ܥܬܝܩ ܙܡܪ̈ܝܬܐ ܠܐ ܚܡܛܝ ܝܢܐ ܐܠܢ، ܐܚܢܢ ܫܡܝܥܐ ܝܘܚ. ܟܡ ܕܘܙ ܝܠܗ، ܐܚܬܘܟܘܢ ܚܛܪܓܡ ܝܬܘܢ، ܝܥܢܝ ܠܐ ܝܘܢ ܒܚܫܒܐ ܠܐ ܗܘܐ ܐܬܘܪܝܐ ܓܘ ܕܐܗܐ ܕܘܢܝܐ، ܩܕ ܐܢܝ ܙܡܪ̈ܝܬܐ ܠܐ ܗܘܐ ܫܡܝܥܐ ܘܠܐ ܗܘܐ ܪܩܝܕܐ ܘܠܐ ܗܘܐ ܙܡܝܪܐ. ܐܢܐ ܚܛܪܓܡ ܥܒܕܢܘܟܘܢ، ܐܚܬܘܟܘܢ ܗܝ ܥܕܢܬܐ ܕܓܘܪܓ ܫܘܕܪܐ ܠܗ ܩܬܘܟܘܢ، ܚܙܝܬܘܢ ܩܕ ܐܢܝ ܕܣܘܪ̈ܢ ܝܢܐ ܘܒܫܢ̈ܐ ܠܐ ܒܝܗ ܡܒܣܘܡܐ ܝܬܘܢ. ܪܒܐ ܨܦܝܝ، ܪܒܐ ܒܬ ܚܕܚ. ܒܥܝܢ ܬܢܢܘܟܘܢ، ܦܩܕܘܢ، ܦܩܕܘܢ. ܦܩܕܘܢ، ܦܩܕܘܢ ܡܝܩܪܐ ܢܘܪܐ. ܒܥܝܢ ܬܢܢܘܟܘܢ ܣܘܪ̈ܢ ܠܐ ܐܚܟܝ ܩܕ violon ܟܐ ܡܚܝ ܗܘܐ، ܪܒܐ ܪܫܝܐ accordion ܟܡܚܝ ܗܘܐ. ܐܝܬ ܫܒܘܩ ܡܢ accordion، piano ܟܡܚܝ ܗܘܐ. ܐܝܬ ܡܓܕ ܟܠ ܚܕ music instrument، banjo ܗܘܐ، ܟܠ، ܐܢܐ، ܚܕܟܐ ܦܝܫܐ ܟܠ ܚܕ ܡܢܕܝ ܐܢܐ ܐܢܫܐ ܟܡܚܝ ܗܘܐ ܠܗ. ܐܝܬܪ instrument، ܐܝܬ ܚܪܬܐ ܓܢܗ ܐܝܬ ܗܘܐ ܠܗ ܓܘ ܒܝܬܐ ܚܕ، ܟܠ mix ܟܥܒܕ ܗܘܐ ܠܗܘܢ. ܐܕܝܐ banjo ܟܡܚܝ ܗܘܐ، ܚܪܬܐ accordion ܟܡܚܝ ܗܘܐ، ܚܪܬܐ violon ܟܡܚܝ ܗܘܐ، mix ܟܥܒܕ ܗܘܐ ܠܗܘܢ، ܪܒܐ ܫܦܝܪܐ. ܐܢܝ ܚܝ، ܐܢܐ ܒܝܗܒܢ ܩܐ ܓܘܪܓ، ܩܐ ܫܕܪܢ ܩܬܘܟܘܢ، ܚܙܝܬܘܢ، ܟܠ ܐܢܝ ܚܝ ܓܢܗ ܡܚܝܐ ܠܗ، ܐܝܢܐ ܒܚܫܒܝܬܘܢ ܚܕ orchestra ܪܒܐ ܓܘܪܬܐ، ܐܢܝ ܚܝ ܡܘܝܕܠܐ ܗܡ ܗܘܝ ܦܠܝܚܐ ܩܕ ܐܗܐ ܐܗܢܓ ܡܘܠܚܡܢܐ. ܘܐܢܝ instrument ܐܚܪܢܐ، ܓܢܗ ܝܠܝܦܐ ܠܗ ܝܢ ܚܝܫܐ ܠܗ ܝܠܝܦܐ ܠܗ؟ ܠܐ، ܐܝ talent، ܗܘ ܚܘܒܐ ܕܩܕ ܥܠ music ܐܝܬ ܗܘܐ ܠܗ، ܓܢܗ ܝܠܝܦܐ ܠܗ. ܟܠ ܓܢܗ ܡܚܝܐ ܠܗ، ܟܠܫܐ ܠܗ، ܝܠܝܦܐ ܠܗ، ܘܥܓܒܘܬܐ ܪܒܐ ܨܦܝܝ ܗܘܝܐ ܠܗ. ܐܠܐ ܟܐ ܚܙܝܬܘܢ ܠܗ accordion، ܗܪ ܗܕܟܐ ܙܐ piano، violon ܐܚܪܢܐ، ܐܣܠܢ ܐܢܐ ܒܚܫܒܢ، ܚܕ ܐܢܫܐ ܠܐ ܒܣ ܫܘܦܗ ܕܒܩ ܠܗ، ܕܡܓܕ ܚܕ ܐܢܫܐ ܗܘܐ ܩܕ ܐܚܢܢ ܐܚܪܢܐ ܠܐ ܡܨܚ ܫܘܦܗ ܡܝܚ، ܚܕ ܐܘܡܢܐ ܗܘܐ ܩܕ ܐܘܡܬܐ ܕܐܬܘܪ، ܪܒܐ ܒܫܡܢ ܚܕܟܐ ܓܠܕܐ ܡܢ ܕܐܗܐ ܕܘܢܝܐ ܚܫ ܠܗ، ܐܝܢܐ ܠܐ ܡܨܚ ܫܘܦܗ ܡܡܠܚ ܠܗ. ܐܠܗܐ ܡܢܚ ܠܗ ܘܕܐܟܝ ܕܐܢܐ ܡܕܥ ܠܝ ܓܘ internet، ܩܪܐ ܠܝ ܚܕܐ ܡܘܕܥܢܘܬܐ ܒܙܘ، ܐܘܦ ܦܝܫܐ ܝܠܗ ܝܠܝܕܐ ܫܢܬܐ ܕ1935، ܘܡܘܢܝܚܐ ܝܠܗ ܫܢܬܐ ܕ2007. ܫܡ ܕܘܙ ܝܠܗ، ܫܡ ܕܘܙ ܝܠܗ. ܘܐܢܝ ܫܢ̈ܐ ܐܚܪ̈ܝܐ، ܕܐܟܝ ܕܐܚܬܘܢ ܦܘܩܕ ܠܘܟܘܢ، ܚܝܐ ܝܠܗ ܓܘ ܐܬܪܐ ܕܐܡܪܝܟܐ. ܕܘܙ ܝܠܗ، ܡܢ 1900، ܐܢ ܠܐ ܝܘܢ ܒܚܠܛܐ، 1965 ܝܢ 66، ܐܬܐ ܠܗ ܐܡܪܝܟܐ ܘܐܬܐ ܠܗ ܐܡܪܝܟܐ ܓܘ Los Angeles، ܘܡܘܢܝܚ ܠܗ ܙܐ ܓܘ Los Angeles، ܫܢܬܐ 2007. ܘܐܢܝ ܫܢ̈ܐ ܐܚܪ̈ܝܐ ܩܕ ܒܚܝܐ ܝܗܘܐ ܓܘ ܐܬܪܐ ܕܐܡܪܝܟܐ، ܬܡܐ ܕܐ، ܓܘ ܐܬܪܐ ܦܝܫܐ ܝܗܘܐ ܝܕܝܥܐ ܕܐܟܝ ܡܘܙܝܩܘܪܐ، ܕܐܟܝ ܓܘ ܐܝܪܢ؟ ܠܐܟܐ ܙܐ ܗܐ، ܐܝܪܢܝ̈ܐ ܩܕ ܒܚܝܢ̈ܐ ܕLos Angeles ܘܐܡܪܝܟܐ ܝܢܐ، ܗܡܫܐ ܟܐ ܟܝܕܥܝ ܗܘܘ ܠܗ، ܩܕ ܐܙܠ ܗܘܐ ܩܬܗ، ܝܐ ܡܠܚܡܐ، ܐܢܐ ܫܡܢ̈ܐ ܝܗܒܢ ܩܬܘܟܘܢ، ܐܚܬܘܟܘܢ ܠܐ ܝܕܥܝܬܘܢ ܠܗ، ܐܢܐ ܒܣܦܪܢ ܐܝܢܐ ܘܝܓܢ ܟܐ ܝܕܥܝܬܘܢ ܠܗ، ܗܕ ܟܠ ܝܕܥܝ ܠܗ، ܘܝܓܢ ܚܕ ܙܡܪܐ ܪܒܐ ܡܫܡܗܐ ܝܗܘܐ، ܪܒܐ ܪܒܐ ܙܡܪܐ ܡܫܡܗܐ ܓܘ ܩܕ ܥܕܢܐ ܕܚܘܟܡܐ ܕܐܝܪܢ ܫܘܚܠܦ ܠܗ، ܐܢܝ ܙܡܪ̈ܐ ܡܫܡܗ̈ܐ ܕܐܝܪܢܝ̈ܐ ܐܬܐ ܠܗܘܢ ܥܠ ܐܡܪܝܟܐ، ܦܠܝܛ ܠܗܘܢ ܡܢ ܐܝܪܢ، ܡܢ ܣܘܪܝܢ ܛܠܒ ܠܗܘܢ ܩܬܗ music ܟܬܒ، ܘܩܬܗ ܙܐ ܗܘܝܪܗ ܓܘ ܡܚܝܬܐ، ܗܡܫܐ ܓܘ ܐܪܚܘܝܬ̈ܐ ܘܟܝܬܝܬ̈ܐ ܓܘ ܟܘܢܣܪܬ̈ܐ، ܕܘܟܢ̈ܐ ܦܪ̈ܝܫܐ ܕܐܡܪܝܟܐ، ܟܝܕ ܠܗܘܢ ܘܗܘܐ ܠܗ ܗܝܪܢܐ. ܗܐ، ܗܪ ܠܐܟܐ ܙܐ ܗܪ ܗܕܐ ܓܘ ܐܡܪܝܟܐ، ܗܪ ܐܝ ܡܫܡܗܐ ܝܗܘܐ، ܐܝܬ ܥܓܒܘܬܐ ܙܐ ܟܐ ܡܚܒܝ ܗܘܘ ܠܗ. ܐܢܐ ܪܒܐ ܒܫܡܐ ܝܘܢ ܐܡ ܕܐܢ ܣܘܪܬܢ ܗܘܐ ܠܐ ܝܠܝܦܐ ܠܝ ܒܝܘܠܐ، ܩܪܝܬܢ piano، ܗܡܫܐ ܡܘܚܒܬܢ ܩܕ ܝܠܦܢ، ܡܚܝܢ piano، ܝܗܘܐ ܚܕ ܡܪܥܐ ܩܬܝ، ܩܐ ܒܒܝ ܐܡܝܪܬܢ ܗܘܐ ܙܘܢ ܠܝ piano، ܗܕܟܐ ܚܘܫܘܝܐ ܠܐܟܐ ܡܘܬܝܬܐ ܓܘ ܒܝܬܐ ܗܘܝܐ ܐܕܝ، ܐܢܐ ܗܘܝ ܠܝ piano، ܪܒܐ ܒܥܝܢ ܗܘܐ. ܐܝܢܐ ܒܝܘܠܐ، ܒܒܝ ܐܡܪܐ ܗܘܐ ܠܘܦ ܒܝܘܠܐ، ܠܐ ܡܚܒܢ ܗܘܐ ܗܝ ܥܕܢܐ، ܠܐ ܝܘܢ ܗܘܐ ܦܪܡܘܝܐ، ܣܘܪܬܢ ܗܘܐ. ܐܕܝܐ ܪܒܐ ܒܫܡܐ ܝܘܢ، ܪܒܐ ܒܫܡܐ ܝܘܢ ܩܕ ܒܝܘܠܐ ܠܐ ܝܠܝܦܐ ܠܝ. ܐܚܬܘܢ ܓܗܐ ܚܙܝܬܘܢ ܒܝܘܠܐ ܣܘܪܢ ܩܕ ܡܚܝܘܢ ܓܘ ܚܕ ܟܡܐ ܥܕܢܐ ܡܢ ܙܡܪ̈ܝܬܐ ܕܡܘܠܚܡܐ ܠܗ. ܐܠܐܗܢܓܐ ܕܩܕ ܡܘܠܚܡܐ ܠܗ، ܕܡܓܕ ܒܥܓܒܝܬܘܢ ܩܕ ܐܗܐ ܚܕ ܐܬܘܪܝܐ، ܚܕ ܓܘܢܩܐ ܐܬܘܪܝܐ، ܒܫܘܪܐ ܝܠܗ ܒܕܐܗܐ ܨܦܝܘܬܐ، ܥܡ ܗܕܟܐ ܒܝܘܠܐ ܡܚܐ، ܕܡܓܕ ܡܥܓܒܢܬܐ ܝܠܗ. ܐܚܢܢ ܟܐ ܡܨܚ ܗܘܐ ܓܘ ܚܕ conservatoire ܡܫܗܘܪܐ ܕܕܘܢܝܐ ܐܝܟ ܒܝܢ ܬܢܝܬܘܢ ܐܝܟܐ، ܟܐ ܡܨܚ ܗܘܐ ܐܝܟ ܕܐܢܝ، ܒܠܟܐ ܕܒܘܫ ܨܦܝܝ، ܐܗܐ ܒܝܘܠܐ ܐܚܬܘܟܘܢ ܒܚܙܝܬܘܢ ܠܗ، ܗܡܢܝܬܘܢ ܩܕ ܟܡܐ ܐܝܕܗ ܪܟܝܟܬܐ ܘܫܦܝܪܐ ܡܚܝܢܐ ܝܗܘܐ. ܪܒܐ ܨܦܝܝ، ܪܒܐ ܒܬ ܚܕܝܢ ܟܠ ܫܡܥܢ̈ܐ، ܒܬ ܣܦܪܢ ܩܕ ܡܝܩܪܐ ܓܘܪܓ ܫܕܪܘܢ ܟܠ ܩܬܝ. ܪܒܐ ܡܥܓܒܢܬܐ ܝܠܗ ܩܕ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܗܝ ܥܕܢܐ ܐܢܫ̈ܐ ܝܠܝܦܐ ܝܢܐ، ܝܠ̈ܐ ܙܥܘܪ̈ܐ ܝܠܝܦܐ ܝܢܐ ܘܗܘܝܐ ܝܢܐ ܡܘܙܝܩܘܪ̈ܐ، ܣܒܒ ܪܒܐ ܚܕܟܐ ܐܝܬ. ܓܘ ܕܐܢܝ ܐܬܪ̈ܘܬܐ ܕܝܘܪܘܦ ܟܕ ܛܘܦܣܐ ܠܐܟܐ ܓܘ ܪܘܣܝܐ، ܓܘ ܟܠ ܡܕܪ̈ܫܝܬܐ ܡܠܦܝ ܗܘܘ music، ܘܦܠܛܐ ܗܘܐ ܚܕ ܡܘܕ، ܩܕ ܗܡܫܐ ܝܠ̈ܐ ܙܥܘܪ̈ܐ ܡܢ ܕܐܢ ܒܩܝܡܐ ܝܢܐ ܓܘ ܒܝܬܐ، ܒܒܐ ܝܡܐ ܫܕܪܝ ܠܗܘܢ ܓܘ ܡܕܪܫܬܐ ܐܝܟܐ ܕܡܠܘܦܐ ܝܢܐ music ܩܕ ܐܝ ܝܘܠܦܢܐ ܕܐܗܐ ܗܘܝ ܠܗܘܢ. ܘܪܒܐ ܚܕܟܐ ܫܡܥܝܬܘܢ ܩܕ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܡܠܦܝ ܗܘܘ. ܓܘ ܐܝܪܢ ܐܝܬ ܗܘܐ ܪܒܐ ܚܐܪܘܬܐ ܥܕܢܐ ܕܡܠܟܐ. ܕܡܓܕ music ܥܕܢܐ ܕܡܠܟܐ، ܐܢܝ ܫܢ̈ܐ ܕܐܚܪܝܐ ܝܠܗ ܟܐ ܪܒܐ ܪܒܐ ܡܢܬܝܢܬܐ ܗܘܐ ܠܗ. ܐܘܚܟܐ ܡܢܬܝܢܬܐ ܗܘܐ ܠܗ ܩܕ ܚܕܟܡܐ ܡܢ ܙܡܪ̈ܝܬܐ ܩܕ ܦܝܫܐ ܝܢܐ ܒܪܝܐ ܓܘ ܐܝܪܢ، ܐܬܪ̈ܘܬܐ ܐܚܪ̈ܢܐ ܫܩܝܠܐ ܠܗܘܢ ܘܒܠܫܢܐ ܓܢܝܗܝ ܙܡܝܪܐ ܠܗܘܢ. ܓܘ ܐܝܪܢ ܪܒܐ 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 ܚܐܪܘܬܐ ܐܝܬ ܗܘܐ ܠܢ، ܗܠܒܬ ܒܥܕܢܐ ܕܡܠܟܐ، ܣܒܒ ܚܕ ܚܝܘܬܐ، ܚܝܘܬܐ ܝܘܪܘܦܢܝܬܐ ܒܚܝܐ ܝܘܚ ܗܘܐ. ܐܢܐ ܠܐ ܡܨܢ ܬܢܢ ܒܘܬ ܐܬܪ̈ܘܬܐ ܕܐܚܪ̈ܢܐ، ܐܝܢܐ ܕܐܝܪܢ ܩܕ ܚܙܝܐ ܝܘܢ ܓܘܪܘܣܐ ܓܘܗ، ܐܝܬ ܗܘܐ ܠܢ ܪܒܐ ܚܐܪܘܬܐ. ܪܒܐ ܨܦܝܝ. ܡܝܩܪܐ ܢܘܪܝ، ܒܘܬ ܒܪܘܢܐ ܕܚܬܐ ܕܡܝܩܪܐ ܣܘܪܢ ܐܡܝܪܘܟܘܢ ܩܕ ܐܘܦ ܐܘܢ ܐܝܬ ܠܗ ܐܗܐ ܚܘܒܐ ܕܐܘܡܢܘܬܐ. ܐܝܢܐ ܒܝܬܘܝܬܐ ܕܡܝܩܪܐ ܣܘܪܢ، ܐܘ ܓܒܝܪܐ ܗܘܐ، ܝܠ̈ܐ ܒܢܬ̈ܐ ܡܘ ܗܘܝܐ ܠܗ، ܐܝܬܢ ܡܢ ܒܬܪ ܕܐܘ ܦܝܫܐ ܝܠܗ ܐܗܐ ܚܘܒܐ ܓܘ ܒܝܬܐ ܕܐܘ؟ ܗܐ، ܐܘܢ ܓܒܝܪܐ ܗܘܐ ܠܐܟܐ ܓܘ ܐܡܪܝܟܐ، ܚܕ ܕܐܢܐ ܒܪܬܐ ܐܝܬ ܗܘܐ ܠܗ، ܐܝܬ ܠܗ ܡܢܗ ܒܫܡܐ ܕܐܬܢܐ، ܩܕ ܩܐ ܐܚܘܢܐ ܕܐܘܓܢ ܓܒܝܪܬܐ ܝܠܗ، ܐܘܓܢ ܟܛܝܬܘܢ ܠܗ ܙܡܪܐ، ܐܘܢ ܙܐ ܡܫܡܗܐ ܕܐܬܘܪ̈ܝܐ ܝܠܗ، ܫܡܗ ܝܠܗ ܐܬܢܐ. ܐܕܝܐ ܐܝܢ ܬܪܝ ܒܢܬ̈ܐ ܐܝܬ ܠܗ، ما شاء الله، ܐܢܝ ܙܐ ܚܠܝ̈ܐ ܓܘܪܘܣܐ ܝܢܐ، ܘܗܡܫܐ ܐܬܢܐ ܒܘܬ ܕܟܪܐ ܕܒܒܗ، ܓܘ Facebook، ܓܘ ܕܘܟܢ̈ܐ ܐܚܪ̈ܢܐ، ܡܕܟܪܬܐ ܟܘܕܐ، ܘܐܝܬ ܠܗ ܬܪܝ ܚܬܘܬ̈ܐ، ܬܠܬ ܚܬܘܬ̈ܐ ܐܝܬ ܗܘܐ ܠܗ، ܣܘܪܢ، ܚܕ ܡܢܗ ܡܘܢܝܚܬܐ ܝܠܗ، ܬܪܝ ܡܢܗ ܐܕܝܐ ܚܬܐ ܝܢܐ ܩܕ ܒܚܝܐ ܝܢܐ ܓܘ Los Angeles، ܚܕ ܐܚܘܢܐ ܐܚܪܢܐ ܣܪܓܘܢ ܐܝܬ ܗܘܐ ܠܗ، ܐܘ ܙܐ ܓܘ ܐܡܪܝܟܐ ܓܘ San Jose ܡܘܢܝܚ ܠܗ، ܡܢ ܩܕܡ ܣܘܪܢ ܡܢܝܚ، ܚܕ ܬܪܝ ܬܠܬ ܫܢ̈ܐ ܡܢ ܩܕܡ ܡܢܝܚܬܐ ܕܣܘܪܢ، ܐܘ ܙܐ ܓܘ San Jose ܡܘܢܝܚ ܠܗ. ܒܣܒܪܐ ܝܘܢ ܩܕ ܒܬ ܗܘܝ ܠܢ ܬܦܩܬܐ ܥܡ ܒܪܬܐ ܕܡܢܚܐ ܣܘܪܢ، ܘܒܘܫ ܙܘܕܐ ܝܕܥܚ ܒܠܟܐ ܕܡܢܕܝ ܒܘܬ ܒܒܗ، ܒܠܟܐ ܕܐܝܕܐ ܒܝܗܒܐ ܚܕ ܡܘܕܥܢܘܬܐ، ܘܪܒܐ ܨܦܝܝ ܒܬ ܗܘܝܐ، ܗܘܝ ܠܢ ܝܗܒܠܬܐ ܘܫܩܠܬܐ. ܗܡܘܢܐ ܝܘܢ ܩܕ ܒܬ ܗܘܝ ܠܢ ܡܢܕܝ ܩܐ ܗܡܙܘܡܐ. ܐܢܐ ܗܡܘܢܐ ܝܘܢ، ܐܢܐ ܟܠܫܢ ܡܢܗ ܗܡܙܡܢ، ܡܕܥܢ ܩܕ ܐܚܬܘܟܘܢ ܟܡܐ ܚܘܒܐ ܡܚܙܘܝܐ ܝܬܘܢ ܩܐ ܕܐܗܐ ܐܘܡܢܐ ܕܝܢ ܘܒܒܗ، ܘܒܟܠܫܢ ܚܕ ܦܨܠܐ، ܚܕ ܗܡܙܡܬܐ ܡܢܘܟܘܢ، ܗܘܝ ܠܗ ܚܕ ܬܦܩܬܐ، ܐܝܢܐ ܠܐ ܡܨܢ ܩܒܠܢ ܗܠ ܡܢܗ ܠܐ ܗܡܙܡܢ، ܥܕܢܗ ܩܐ ܕܝܘܟܘܢ ܝܗܒܢ ܠܗ. ܒܣܝܡܐ ܪܒܐ ܡܝܩܪܐ ܢܘܪܝ ܩܐ ܕܐܗܐ ܚܘܒܐ ܕܐܝܬܠܘܟܘܢ ܐܚܬܘܟܘܢ. ܕܡܓܕ، ܕܐܟܝ ܕܐܡܪܝ ܐܕܝܐ ܟܣܠܘܟܘܢ ܒܠܝܠܐ، ܟܣܠܢ ܩܕܡܬܐ ܝܠܗ، ܘܐܚܬܘܟܘܢ ܚܕ ܣܥܬ ܡܢ ܩܕܡ ܗܕܝ ܐܝܬ ܗܘܐ ܠܘܟܘܢ ܚܘܪܙܐ ܩܕ ܝܗܘܐ live، ܘܡܢ ܒܬܪ ܕܐܗܐ ܚܘܪܙܐ ܐܙܠܝܬܘܢ ܗܘܐ ܒܝܬܐ، ܕܡܟܝܬܘܢ ܗܘܐ، ܗܡܙܘܡܐ ܝܬܘܢ ܥܡܝ ܐܕܝܐ، ܗܘܝܬܘܢ ܪܒܐ ܒܣܝܡܐ. ܚܕ ܐܝܩܪܐ ܩܬܝ، ܐܝܢܐ ܐܝܬܠܝ ܚܕܟܡܐ ܚܒܪ̈ܢܐ ܚܕܟܡܐ ܩܐ ܦܪܩܬܐ ܕܡܢܕܝ ܒܝܘܡܐ ܒܘܬ ܣܘܪܢ، ܬܢܢ ܗܘܐ ܡܘܕܝ ܦܨܠܐ ܐܢܫܐ ܝܗܘܐ، ܩܕ ܦܪܨܘܦܐܝܬ ܐܢܐ ܡܢ ܪܒܐ ܥܕܢܐ ܡܘܬܒܢ، ܐܝܬ ܡܣܣܐ ܝܗܒܝܬܘܢ ܠܝ ܐܢܐ، ܐܢ ܥܕܢܐ ܐܝܬܠܘܟܘܢ، ܚܕܟܡܐ ܡܢܕܝܢ̈ܐ ܒܟܠ ܥܕܢܐ ܐܝܬܠܢ ܡܝܩܪܐ ܢܘܪܝ ܦܩܕܘܢ، ܟܡܐ ܕܪܒܐ ܗܡܙܡܝܬܘܢ ܒܘܬ ܡܢܚܐ ܣܘܪܢ، ܟܡܐ ܕܪܒܐ ܗܩܝܬܘܢ ܒܙܘ، ܥܠ ܥܝܢܢ ܒܘܫ ܒܚܕܚ. ܒܣܝܡܐ ܪܒܐ. ܝܢ ܡܕܥܢܘܟܘܢ، ܒܘܬ ܣܘܪܢ، ܟܠܢܐܝܬ، ܐܝ ܫܩܠܬܐ ܕܐܢܐ ܡܢܗ ܫܩܝܠܐ ܠܝ، ܘܕܘܣܬ ܚܒܪ̈ܘܬܗ ܡܢܗ ܫܩܝܠܐ ܠܗ. ܣܘܪܢ ܐܝܬ ܗܘܐ ܠܗ ܚܕ ܟܝܢܐ ܪܒܐ، ܪܒܐ، ܪܒܐ ܫܦܝܪܐ. ܪܒܐ ܟܐ ܡܚܘܒܐ ܗܘܐ ܓܘ ܡܚܘܒܐ ܗܘܐ ܕܫܬܐ، ܕܘܢܝܐ ܟܐ ܡܚܒ ܗܘܐ، ܫܘܦܪܐ ܕܕܘܢܝܐ ܗܡܫܐ ܟܐ ܣܓܕ ܗܘܐ ܠܗ. ܪܒܐ ܡܢ ܕܘܢܝܐ ܟܐ ܫܩܠ ܗܘܐ ܗܝ ܬܚܡܢܬܐ ܩܐ music ܒܪܝ ܗܘܐ. ܐܝܬܪ ܪܒܐ ܕܟܝܐ ܐܢܫܐ ܗܘܐ، ܐܢܐ ܩܕܝܡܐ ܐܢܐ ܥܕܢܐ ܦܪܩܐ ܝܠܗ. ܚܕ ܪܒܐ ܪܒܐ ܟܪܣܛܝܢܐ ܗܘܐ، ܕܡܓܕ ܥܠ ܟܪܣܛܝܢܘܬܐ ܡܓܒܢܬܐ ܗܘܐ، ܪܒܐ ܪܒܐ ܟܪܣܛܝܢܐ ܗܘܐ. ܗܘ ܡܢܕܝ ܐܚܪܢܐ ܩܕ ܚܪܬܐ ܒܥܝܢ ܬܢܢ ܩܬܘܟܘܢ، ܪܒܐ ܙܕܘܥܢܐ ܗܘܐ. ܗܝ ܥܕܢܬܐ ܕܡܢܗ ܒܪܚܫܚ ܗܘܐ، ܡܢ ܚܕ ܒܝܬ ܩܒܪ̈ܘܬܐ ܥܒܪܚ ܗܘܐ، ܥܠ ܒܠܕܢܬܐ ܬܪܩܝܬܐ ܕܣܘܕܪܗ ܦܬܚܐ ܗܘܐ ܩܕ ܐܠܗܐ ܓܢܗ ܓܠܕܗ ܠܐ ܫܩܠ ܠܗ. ܐܝܬ ܥܠ ܒܠܕܢ ܟܐ ܬܢܝ ܗܘܐ، ܚܘ ܐܢܐ ܡܢ ܒܝܬ ܩܒܪܐ ܘܕܘܪܝ ܣܘܕܪܐ ܫܦܝܪܐ ܩܕ ܐܠܗܐ ܓܢܝ ܠܐ ܫܩܠ ܠܗ. ܡܝܩܪܐ ܓܢܐ، ܐܝܩܪܐ ܗܘܐ ܩܬܝ ܩܕ ܐܗܐ ܬܦܩܬܐ ܡܘܝܕܐ ܠܗ ܥܒܝܕܐ ܠܢ، ܐܝܬ ܠܝ ܗܝܒܝ ܩܐ ܕܝܘܟܘܢ ܒܘܫ ܪܒܐ ܗܝܪܢܐ ܗܘܝܢܐ ܓܘ ܕܐܗܐ ܣܗܡܐ ܡܢ ܓܘܪܓ، ܟܡܐ ܕܐܡܨܢ ܒܬ ܗܝܪܢ ܘܒܬ ܬܚܡܢܢ ܡܢ ܒܪܬܗ ܙܐ ܩܕ ܐܗܐ ܬܦܩܬܐ ܡܢܘܟܘܢ ܥܒܕܐ ܠܗ ܒܘܫ ܝܘܬܪܢܐ، ܒܘܫ ܡܒܘܥܐ ܐܝܬ ܠܗ ܩܐ ܕܝܘܟܘܢ ܝܗܒܠܢ. ܗܘܝܬܘܢ ܪܒܐ ܒܣܝܡܐ. ܡܝܩܪܐ ܢܘܪܝ، ܓܘ ܚܘܬܡܐ ܕܐܗܐ ܬܦܩܬܢ، ܥܕܢܐ ܪܒܐ ܠܐ ܫܩܠܢ ܘܥܕܢܘܟܘܢ ܚܕܟܐ ܝܠܗ. ܐܕܝܐ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܩܬܢ ܒܚܙܝܐ ܘܒܫܡܥܐ ܝܢܐ. ܡܘ ܐܝܬ ܠܘܟܘܢ ܐܡܪܝܬܘܢ، ܡܘ ܐܝܬ ܓܘ ܠܒܘܟܘܢ ܐܡܪܝܬܘܢ ܩܐ ܟܠ ܒܢܝ̈ ܐܘܡܬܢ؟ ܦܩܕܘܢ. ܐܢܐ ܒܛܠܒܐ ܡܢ ܒܢܝ̈ ܐܘܡܬܢ، ܐܝܟܐ ܕܕܘܢܝܐ ܝܢܐ، ܐܒܗ̈ܐ ܐܠܐ ܟܐ، ܡܢ ܐܒܗ̈ܐ ܒܛܠܒܢ، ܩܐ ܝܠ̈ܐ ܐܘܡܬܢܝܬܐ ܡܠܦܝ ܠܗ، ܠܫܢܐ ܡܠܦܝ، ܓܘ ܟܠ ܫܒܝܠܐ ܦܪ̈ܝܫܐ ܦܪ̈ܝܫܐ. ܐܢܐ ܐܕܝܐ ܦܠܚܢܐ ܝܘܢ ܓܘ ܚܕ projet ܩܕ ܕܐܬܘܪ̈ܝܐ ܝܠܗ، ܘܚܕ ܦܝܠܡܐ ܝܠܗ ܩܕ ܫܚܠܘܦܐ ܝܘܚ ܠܫܢܐ ܕܐܬܘܪ̈ܝܐ، ܐܝܬ ܠܝ ܗܝܒܝ ܩܕ ܐܬܝ ܓܘ ܪܘܣܝܐ ܙܐ ܚܙܝܬܘܢ ܠܗ. ܐܗܐ ܐܚܢܢ ܟܕ ܠܢ ܡܢ ܚܕܟܡܐ ܓܘܢܩ̈ܐ ܕܝܢ ܠܫܢܐ ܣܘܪܝܝܐ ܠܐ ܝܢܐ ܒܫܘܪܐ ܩܪܝ. ܐܚܢܢ ܒܥܝܐ ܝܘܚ ܓܘ ܦܝܠܡܐ ܡܢܬܝ، ܓܘ ܟܠ ܚܕ، ܓܘ ܓܪܫܬܐ، ܓܪܫܬܐ ܕܫܟܠ ܡܢܬܝ، ܓܘ music ܡܢܬܝ، ܓܘ ܩܪܝܬܐ، ܘܟܡܐ ܡܨܝ ܗܡܙܡܬܐ ܕܠܫܢܐ ܡܢ ܣܘܪܝܬܐ ܩܬܝ ܡܠܦܝ ܠܗ، ܩܕ ܐܚܢܢ ܐܘܡܬܢ ܚܡܚ ܠܗ، ܐܘܡܬܢ ܠܐ ܫܒܩܚ ܦܫܪܐ. ܐܠܗܐ ܩܠܘܟܘܢ ܫܡܥ ܠܗ. ܐܠܗܐ ܩܠܘܟܘܢ ܫܡܥ ܠܗ. ܡܝܩܪܐ ܢܘܪܝ، ܥܠܬܐ ܕܐܗܐ ܬܦܩܬܐ ܕܝܢ ܐܕܝܘܡ ܗܘܐ ܠܗ ܡܢܚܐ ܣܘܪܝܢ، ܐܝܢܐ ܒܣܒܪܐ ܝܘܢ ܩܕ ܒܬ ܗܘܝ ܠܢ ܬܦܩܬܐ ܘܗܡܙܡܚ ܒܘܬ ܕܝܘܟܘܢ ܒܘܫ ܙܘܕܐ، ܒܘܬ ܦܘܠܚܢ̈ܐ ܕܥܒܕܝܬܘܢ، ܗܡܘܢܐ ܝܘܢ ܚܘܪܙܢ ܝܪܝܟܐ ܒܬ ܗܘܐ، ܒܬ ܗܘܝ ܠܢ ܡܢܕܝ ܩܐ ܗܡܙܘܡܐ. ܪܒܐ ܒܚܕܘܬܐ، ܪܒܐ ܒܚܕܘܬܐ ܐܢ ܐܡܨܢ ܗܝܪܢܐ ܗܘܢ، ܗܝܟ، ܚܕ ܐܝܩܪܐ ܝܠܗ ܩܬܝ، ܒܣܝܡܐ ܪܒܐ. ܐܝܩܪܐ ܩܬܢ ܝܠܗ. ܗܘܝܬܘܢ ܪܒܐ ܒܣܝܡܐ ܡܢ ܓܒܐ ܕܟܠܗ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܛܥܢܢܐ ܕܡܢܬܐ ܝܘܚ ܡܢܘܟܘܢ، ܒܐܡܪܐ ܝܘܢ ܡܢ ܓܒܐ ܕܟܠܗ ܗܘܝܬܘܢ ܒܣܝܡܐ، ܐܕܝܘܡ ܫܒܩܢܘܟܘܢ ܒܫܝܢܐ، ܪܡܫܐ ܒܪܝܟܐ ܥܠܘܟܘܢ، ܘܫܒܩܢ ܒܫܝܢܐ ܩܐ ܟܠ ܚܙܝܢ̈ܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܐܚܬܘܟܘܢ ܙܐ ܚܕ ܝܘܡܐ ܪܒܐ ܨܦܝܝ ܗܘܝ ܠܘܟܘܢ، ܫܠܡܝ، ܚܘܒܝ، ܐܝܩܪܝ ܩܐ ܟܠ ܒܢܝ̈ ܐܬܘܪ̈ܝܐ ܕܪܘܣܝܐ. ܗܘܝܬܘܢ ܒܣܝܡܐ.